ओम शांति। आज 9 अगस्ट 2025 मुरली शुणा आज हूँ राखी पूर्णिमा। ओम शांति दीदी। ओम शांति। हैप्पी रक्षाबंधन। बाबा आज मुरली रक्षाबंधन विषय कहते भौणी मान ही भाई मान हाथ में राखी बांधुंट कहीं ये पवित्रतार प्रतीक। से भौणी देवी मानकर बेसी पूजा होची, देवी मानकर बेसी यात्रा होची। ए सबू केवल भारत रे ही होची, अन्य कौन सी देश रे एमती रक्षाबंधन पालन होनी। अन्य कौन सी देश रे एहीपरि पर्वपर्वाणी पालन होनी कि को भाई भौणी भितर स्नेहर बंधन एमती कौन सी देश रे मध्य नाही। एठी माता मानक मुंडरे ज्ञानर कलश देइछन्ति बाबा। ब्रह्मा कुमारी ईश्वरीय विश्वविद्यालय कहला। ब्रह्मा कुमारी मानक द्वारा परमात्मा आसछन्ति समस्त आत्मा भितर ज्ञान भरिया पाई। तेणु यार प्रतीक रूप में भौणी भाई मान हाथ में राखी बांधुंट, अर्थात भौणी भाई मान पवित्र होगा समस्त आत्मिक दृष्टि। भाई तू मत जमी देखुचु संसार सबू भौणी मानक तू से दृष्टि देखू। यही ज्ञानर भंडार परमात्मा से वर्तमान आमको आत्मज्ञान द्वारा भोटुंट। से प्रतिवर्ष आम रक्षाबंधन पालन कर ये पवित्रतार चिन्ह। तेणु चल आज रक्षाबंधन विषय बाबांकर महावाक्य शुणे। मिठे बच्चे यही पुरुषोत्तम संगम जुग कल्याणकारी जुग अटे। यही जुगर ही पाठपढ़ा आधार रे तुमको श्रीकृष्णपुरी मालिक पाठ पढ़ले मनीष कौन न हो केते उच्च पद को से प्राप्त कर पाठ पढ़ले डॉक्टर इंजीनियर पुलिस सब होती पाठ पढ़ा केवल राजा होगापी मिलता। केवल यही पाठपढ़ा द्वारा ही आम श्रीकृष्णपुरी मालिक हो पारिया राजा। अन्य पाठपढ़ा टिके तो नहीं बहुत स्पेशल स्पेशल सहज किंतु प्राप्ति अधिक। ए पाठपढ़ा गुप्त मात्र प्राप्ति अधिक। प्रश्न बाबा माता मानक ऊपर ज्ञानर कलश कहीं रखिछन्ति क्यों एक परंपरा भारत रे ही चलुछि। बाबा माता मानक ऊपर ज्ञानर कलश कहीं रखिछन्ति को परंपरा चलछि। आज कौन राखी पूर्णिमा। राखी पूर्णिमा पवित्रतार राखी बांधि समस्त पतितर पावन करने पे बाबा माता मानक ऊपर ही ज्ञानर कलश रखि थांती। रक्षाबंधनर पर्व मध्य भारतर परंपराटा एथिरे भौणी भाई को राखी बांधाए। यह हूँ पवित्रतार चिन्ह। भाई भौणीर संपर्क पवित्र संपर्क तो राखी हूँ पवित्रतार चिन्ह। एमती देखा भौणी मैंने भाई मानक बांधुंट किंतु आमर पौराणिक ऐतिहासिक कथार देखाई को माने हिंदू राणी माने मुस्लिम राजा मानक मध्य राखी पठेइछन्ति। माँ निजर पुओ को राखी बांधी, स्त्री निजर स्वामी को राखी बांधी, भौणी भाई को बांधी। ए प्रकार विभिन्न कथा कहानी आमर अच्छी। एक्चुअली रक्षाबंधन अर्थ पवित्र बंधन अर्थ धर्मर रक्षा। एथिरे भाई नहीं कि भौणी नहीं जी ये सूत्र हूँ रक्षा धर्मर रक्षार सूत्र। सुरक्षा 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 धर्मर सुरक्षा निजर सुरक्षा सृष्टिर सुरक्षा सारा प्लानेट ही सुरक्षा होची पवित्रतार बंधन द्वारा। बाबा कहते पिला माने जो तुम माने केवल मते ही मन पकाए तेरे पवित्र होई पवित्र दुनियार मालिक हो। कहीं बाबा ही सबुठ महान रक्षक अटंती। आमे भाई भौणी रिलेशन कहूँ भाई भौणी मत कौटू आसिले बापा माँ थिले तो भाई भौणी आसिले ना। तेणु परमात्मा आम महिमा कौन कर त्वमेव माताश्च पिता त्वमेव त्वमेव बंधुश्च सखा त्वमेव त्वमेव विद्या द्रविणम त्वमेव त्वमेव सर्व मम देव देव। अर्थ परमात्मा सर्व संबंध रे आमर रक्षा करछुंती। से आमर भाई रूप रे बापा रूप रे बंधु रूप रे सखा रूप रे स्वामी रूप रे गुरु रूप रे सद्गुरु रूप रे सर्व संबंध रे आमर रक्षा करछुंती। तेणु बाबा कहले जदि तुम मते मन पकेब ताहले मु तुमको पवित्र दुनियार मालिक कर दे। मत मन पकड़े पवित्र हो पवित्र होगी पुणी पवित्र दुनियार मालिक हो। बाबा माता मानक ज्ञानर कलश देइछन्ते किंतु आज देखिए आज तो नहीं बहुत वर्ष है किंतु माता मानक प्रति अन्याय होची अत्याचार एमान प्रति बढ़ुचे दिन दिन बढ़ुचे बढ़िया जो संगम जुगर भगवान आसरी माता मान हाथ में ज्ञानर कलश देले। सत्य त्रेतार तो समस्त सामान अधिकार थिला। द्वापर देह अभिमान रे आसिया जो पावर डिस्ट्रीब्यूट होगा। सेणु कलिजुगर अंतिम समय परमात्मा जी दुर्बल ताकू आसी शक्तिशाली कर। देख जी शक्तिशाली आम गाँव में जी बड़ जी शक्तिशाली समस्त माने किसी बड़ कथा नहीं
କିନ୍ତୁ ଯେ ଦୁର୍ବଳତାକୁ ସମ୍ମାନ ଦେବା ପାଇଁ ସେତି ମାନବିକତା ଜଣ ଭିତରେ ଥିଲା ଆଗ ଦୁର୍ବଳ ଲୋକଟାକୁ ସମ୍ମାନ ଦେଇପାରିବ ଆହୁରି ଦୁର୍ବଳ ଲୋକକୁ ଆହୁରି ଉଚ୍ଚ ପଦର ଅଧିକାରୀ କରିବା ପାଇଁ ସେତି ଶକ୍ତିଶାଳୀ ହେଇଥିଲା ଆଗ ଦୁର୍ବଳ ଲୋକ ଜଣେ ଉଚ୍ଚ ପଦର ଅଧିକାରୀ କରିପାରିବ ପରମାତ୍ମା କେତେ ସର୍ବଶକ୍ତିମାନ ସାରା ଦୁନିଆ ଯାହାକୁ ତଳକୁ ଖସି ତଳ ଦୃଷ୍ଟିରେ ଦେଖିଲା ପରମାତ୍ମା ତାକୁ ସାରା ବିଶ୍ୱରେ ଉଚ୍ଚ ଦୃଷ୍ଟିରେ ରଖିଦେଲେ ସେଠି ଆମ ଭାରତରେ ଭାରତ ମାତା ଭାଷା ଆମର ଭାରତ ମାତା କି ଜୟ ବୋଲି ଭାରତ କହୁଛନ୍ତି ମାତା କି ଜୟ ଭାଷା ମଧ୍ୟ ଆମର ମାତୃଭାଷା କିନ୍ତୁ ଭାରତ ମାତା କଣ ପାଇଁ କୁହାଯାଉଛି ଏହାର ରହସ୍ୟ କେହି ଜାଣିନାହାନ୍ତି ଭାଷାକୁ ମଧ୍ୟ ମାତୃଭାଷା କହିଲେ ପରମାତ୍ମାଙ୍କୁ ମଧ୍ୟ ତୁମେବ ମାତାଶ୍ଚ ପିତା ଅନ୍ୟ ଧର୍ମରେ କ'ଣ ଗଡ୍ ଫାଦର ବୋଲି କହୁଛନ୍ତି କିନ୍ତୁ ଆମ ଧର୍ମରେ ହିନ୍ଦୁ ଧର୍ମରେ ତୁମେବ ମାତାଶ୍ଚ ପିତା ପ୍ରଥମେ ମାତା ତାପରେ ପିତା ସୀତାରାମ ଲକ୍ଷ୍ମୀ ନାରାୟଣ ଗୌରୀ ଶଙ୍କର ପ୍ରଥମେ ଦେବୀମାନଙ୍କର ନାଁ ତା ପଛରେ ଦେବତାମାନଙ୍କର ନାଁ ରଖାଯାଇଛି କାହିଁକି ନା ସଙ୍ଗମ ଯୁଗରେ ପରମାତ୍ମା ଆସି ଭଉଣୀମାନଙ୍କ ଦ୍ୱାରା ହିଁ ସବୁ ଆତ୍ମା ଭାଇମାନଙ୍କ ହାତରେ ରାକ୍ଷୀ ବାନ୍ଧିକି ସମସ୍ତଙ୍କୁ ପବିତ୍ରତାର ପ୍ରତିଜ୍ଞା କରାଉଛନ୍ତି ଆଉ ସଂସାରରେ ଯେତେବେଳେ ପବିତ୍ରତା ଆସିଯାଉଛି ତ ସମସ୍ତେ ସୁରକ୍ଷିତ ହେଇଗଲେ ଭଉଣୀମାନେ ସୁରକ୍ଷିତ ହେଲେ ମାନେ ସଂସାର ସ୍ୱର୍ଗ ହେଇଗଲା ନା ନାହିଁ ଯୋଉଠି ଗୋଟେ ଭଉଣୀ ନିଶ୍ଚିନ୍ତ ହେଇକି ନିର୍ଭୟ ହେଇକି ଯଦି ଦିନ ରାତି ଯୁଆଡ଼େ ବି ଏକା ଯାଇପାରିବ କୌଣସି ଡର ଭୟ ନଥାଏ ତାକୁ ସ୍ୱର୍ଗ ବୋଲି କୁହାଯିବ ଆଉ ପରମାତ୍ମା ସେହିପରି ଦୁନିଆ ଭଉଣୀମାନଙ୍କ ଦ୍ୱାରା ହିଁ ସଂସାର ଆସିକି ଗଢ଼ୁଛନ୍ତି ଯୋଉଠି କୌଣସି ଡର ଭୟ ନଥିବ କୌଣସି ଉପଦ୍ରବ ନଥିବ ଗୀତ ଅଛି ଭୋଲା ନା ସେ ନିରାଲା କୋଇ ଓର ନାହିଁ ଓମ୍ ଶାନ୍ତି ଏହା ହେଲା ଭୋଳାନାଥଙ୍କର ମହିମା ଯେଉଁଥିପାଇଁ କହିଥାନ୍ତି ଦାତା ତୁମେ ପିଲାମାନେ ଜାଣୁଛ ଯେ ଶ୍ରୀ ଲକ୍ଷ୍ମୀ ନାରାୟଣଙ୍କୁ ଏହି ରାଜ୍ୟ ଭାଗ୍ୟ କିଏ ଦେଇଛନ୍ତି ପରମାତ୍ମା ଶ୍ରୀ ଲକ୍ଷ୍ମୀ ନାରାୟଣଙ୍କୁ ଶ୍ରୀ ଲକ୍ଷ୍ମୀ ନାରାୟଣ କଲା କିଏ ତାଙ୍କୁ ସାରା ସମ୍ରାଟ ସମ୍ରାଜ୍ଞୀ ସଂସାର କଲା କିଏ ନିଜେ ଭଗବାନ ପରମ ପିତା ପରମାତ୍ମା ନିଶ୍ଚିତ ରୂପେ ଭଗବାନ ଦେଇଥିବେ କାହିଁକି ନା ସ୍ୱର୍ଗର ସ୍ଥାପନା ତ ସିଏ ହିଁ କରୁଛନ୍ତି ନା ସ୍ୱର୍ଗର ବାଦଶାହୀ ଭୋଳାନାଥ ଯେପରି ଲକ୍ଷ୍ମୀ ନାରାୟଣଙ୍କୁ ଦେଇଛନ୍ତି ସେହିପରି କୃଷ୍ଣଙ୍କୁ ମଧ୍ୟ ଦେଇଛନ୍ତି ରାଧାକୃଷ୍ଣ ଅଥବା ଲକ୍ଷ୍ମୀ ନାରାୟଣ କଥା ତ ଗୋଟିଏ ହିଁ ଅଟେ ପରନ୍ତୁ ରାଜଧାନୀ ନାହିଁ ସେମାନଙ୍କୁ କେବଳ ପରମପିତା ପରମାତ୍ମାଙ୍କ ବ୍ୟତୀତ ଅନ୍ୟ କେହି ରାଜ୍ୟ ଦେଇପାରିବେ ନାହିଁ ସେମାନଙ୍କର ଜନ୍ମ ସ୍ୱର୍ଗରେ ହେଉଛି ବୋଲି କହିବେ ଏହା ତୁମେ ପିଲାମାନେ ହିଁ ଜାଣୁଛ ତୁମେ ପିଲାମାନେ ହିଁ ଜନ୍ମାଷ୍ଟମୀ ସମ୍ବନ୍ଧରେ ବୁଝାଇ ପାରିବ ଶ୍ରୀକୃଷ୍ଣଙ୍କର ଜନ୍ମାଷ୍ଟମୀ ଅଛି ତ ରାଧାଙ୍କର ବି ହେବା ଦରକାର କାହିଁକିନା ଉଭୟ ସ୍ୱର୍ଗର ନିବାସୀ ଅଟନ୍ତି ରାଧାକୃଷ୍ଣ ହିଁ ସ୍ୱୟଂବର ପରେ ଲକ୍ଷ୍ମୀ ନାରାୟଣ ହେଉଛନ୍ତି ତ ମୁଖ୍ୟ କଥା ହେଲା ସେମାନଙ୍କୁ ଏହି ରାଜ୍ୟ କିଏ ଦେଲା ଏହି ରାଜଯୋଗ କେବେ ଶିଖାଯାଇଥିଲା ଏବଂ କିଏ ଶିଖାଇଥିଲା ସ୍ୱର୍ଗରେ ରାଜଯୋଗ ତ ଶିଖାଯାଇ ନଥିବ ସତ୍ୟଯୁଗରେ ତ ସେମାନେ ଉତ୍ତମ ପୁରୁଷ ଅଟନ୍ତି କଳିଯୁଗ ପରେ ହୋଇଥାଏ ସତ୍ୟଯୁଗ ତେଣୁ ନିଶ୍ଚିତ ରୂପେ କଳିଯୁଗ ଶେଷରେ ରାଜଯୋଗ ଶିଖିଥିବେ ଯିଏ ପୁଣି ନୂତନ ଜନ୍ମରେ ରାଜାପଦ ପ୍ରାପ୍ତ କରିଛନ୍ତି ପୁରୁଣା ଦୁନିଆରୁ ନୂଆ ପାବନ ଦୁନିଆ ହେଉଛି ନିଶ୍ଚିତ ପତିତ ପାବନ ହିଁ ଆସିଥିବେ ଏବେ ସଙ୍ଗମ ଯୁଗରେ କେଉଁ ଧର୍ମ ରହିଛି ଏକଥା କାହାକୁ ଜଣା ହିଁ ନାହିଁ ପୁରୁଣା ଦୁନିଆ ଏବଂ ନୂଆ ଦୁନିଆ ମଝିରେ ଏହା ହେଲା ପୁରୁଷୋତ୍ତମ ସଙ୍ଗମ ଯୁଗ ଯାହାର ଗାୟନ କରାଯାଇଛି ଏହି ଲକ୍ଷ୍ମୀନାରାୟଣ ହେଉଛନ୍ତି ନୂଆ ଦୁନିଆର ମାଲିକ ଏମାନଙ୍କର ଆତ୍ମାକୁ ପୂର୍ବ ଜନ୍ମରେ ପରମପିତା ପରମାତ୍ମା ହିଁ ରାଜଯୋଗ ଶିଖାଇଛନ୍ତି ଯେଉଁ ପୁରୁଷାର୍ଥର ପ୍ରାରବ୍ଧ ପୁଣି ନୂଆ ଜନ୍ମରେ ମିଳୁଛି ଏହାର ନାମ ହିଁ ହେଉଛି କଲ୍ୟାଣକାରୀ ସଙ୍ଗମ ଯୁଗ ଆମେ ଆତ୍ମା କନିଷ୍ଠ ହେଇଯାଇଛୁ ଏ ଯୁଗରେ ଆମେ କନିଷ୍ଠରୁ ପୁଣି ଉତ୍ତମ ହେଉଛୁ ତେଣୁ ଇଏ ହେଲା ପୁରୁଷୋତ୍ତମ ଆତ୍ମିକ ଦୃଷ୍ଟିରୁ ଦେଖିଲେ ଏଠି କିଏ ଭଉଣୀ ମଧ୍ୟ ନୁହନ୍ତି କିଏ ମାତା ବି ନୁହନ୍ତି ନାଇଁ ଆତ୍ମା ଆତ୍ମା ଭାଇ ଭାଇ ସବୁ ମାନେ ଭାଇ ଭାଇ ଗୋଟେ ଗୋଟେ ମୁରଲୀରେ ବାବା କହୁଛନ୍ତି ତମେ ସବୁ ଭାଇ ଭାଇ ଭଉଣୀ ବୋଲି ନୁହଁ ମଧ୍ୟ ନିଶ୍ଚିତ ବହୁତ ଜନ୍ମର ଅନ୍ତିମ ଜନ୍ମରେ ହିଁ ଏମାନଙ୍କୁ କେହି ଜଣେ ରାଜଯୋଗ ଶିଖାଇଥିବେ କଳିଯୁଗରେ ଅଛି ଅନେକ ଧର୍ମ ସତ୍ୟ ଯୁଗରେ ଥିଲା ଏକ ଦେବୀ ଦେବତା ଧର୍ମ ସଙ୍ଗମ ଯୁଗରେ କେଉଁ ଧର୍ମ ରହିଛି ଯାହାଦ୍ୱାରା ଏମାନେ ପୁରୁଷାର୍ଥ କରି ରାଜଯୋଗ ଶିଖୁଛନ୍ତି ଏବଂ ସତ୍ୟ ଯୁଗରେ ପ୍ରାରବ୍ଧ ପ୍ରାପ୍ତି କରୁଛନ୍ତି ଏବେ ବାବା ବୁଝାଉଛନ୍ତି ଯେ ସଙ୍ଗମ ଯୁଗରେ ବ୍ରହ୍ମାଙ୍କ ଦ୍ୱାରା ବ୍ରାହ୍ମଣ ହିଁ ଜନ୍ମ ନେଇଛନ୍ତି ସଙ୍ଗମ ଯୁଗରେ ବ୍ରହ୍ମାଙ୍କ ଦ୍ୱାରା ବ୍ରାହ୍ମଣ ହିଁ ଜନ୍ମ ନେଇଛନ୍ତି ଯିଏ ବାବାଙ୍କର ପିଲା ହେଲେ ସେ ବ୍ରାହ୍ମଣ ଯିଏ ଶ୍ରୀମତରେ ଚାଲିଲେ ସେ ବ୍ରାହ୍ମଣ ନା ବ୍ରହ୍ମାଙ୍କ ମୁଖରୁ ନା 7 ଡେଜ୍ କୋର୍ସ ଯିଏ ପଢି ଦଉଛି ସିଏ ଗୋଟେ ଗୋଟେ ସମସ୍ତେ ବ୍ରାହ୍ମଣ ହଁ ହଁ ଯିଏ 7 ଡେଜ୍ କୋର୍ସ କଲା ବାବାଙ୍କୁ ଜାଣିଲା ମାନିଲା ଯେ ପରମାତ୍ମା ବ୍ରହ୍ମାଙ୍କ ଶରୀରରେ ଆସି ନୂଆ ସୃଷ୍ଟି ସ୍ଥାପନା କରୁଛନ୍ତି ସେ ହେଲେ ବ୍ରାହ୍ମଣ ଚିତ୍ରରେ ମଧ୍ୟ ରହିଛି ବ୍ରହ୍ମା ଦ୍ୱାରା କୃଷ୍ଣପୁରୀର ସ୍ଥାପନା
ବିଷ୍ଣୁ ଅଥବା ନାରାୟଣ ପୁରୀ କୁହନ୍ତୁ, କଥା ତ ଗୋଟିଏ ଅଟେ। ଏବେ ତୁମେ ଜାଣୁଛ ଯେ ଏହି ପାଠ ପଢ଼ିବା ଏବଂ ପବିତ୍ର ରହିବା ଦ୍ୱାରା ଆମେ କୃଷ୍ଣପୁରୀର ମାଲିକ ହେଉଛେ। ଶିବ ଭଗବାନ ବାସ ରହିଛି ନା ଶ୍ରୀକୃଷ୍ଣଙ୍କର ଆତ୍ମା ହିଁ ବହୁତ ଜନ୍ମର ଅନ୍ତିମ ଜନ୍ମରେ ପୁଣି ଏ ବ୍ରହ୍ମା ହେଉଛନ୍ତି। 84 ଜନ୍ମ ନେଇଥାନ୍ତି ନା, ଏହା ହେଲା 84 ଜନ୍ମର ଅନ୍ତିମ ଜନ୍ମ। ଏହାଙ୍କର ହିଁ ପୁଣି ବ୍ରହ୍ମା ନାମ ରଖିଥାନ୍ତି। ନଚେତ୍ ପୁଣି ବ୍ରହ୍ମା କେଉଁଠୁ ଆସିଲେ? ଯଦି ଈଶ୍ୱର ସୃଷ୍ଟି ରଚନା କରିଛନ୍ତି ତେବେ ବ୍ରହ୍ମା ବିଷ୍ଣୁ ଶଙ୍କର କେଉଁଠାରୁ ଆସିଲେ? କିପରି ରଚନା କଲେ? କ'ଣ ଛୁ ମନ୍ତ୍ର କଲେ ଯାହାଦ୍ୱାରା ଜନ୍ମ ହୋଇଗଲେ? ବାବା ଗୋଟେ ଗୋଟେ କଥା ସ୍ପଷ୍ଟ କରିକି ବୁଝାଉଛନ୍ତି। ବାବା ହିଁ ସେମାନଙ୍କର ଇତିହାସ ବତାଉଛନ୍ତି। ପଶ୍ୟ ପୁତ୍ର ଗ୍ରହଣ କଲେ ନାମ ପରିବର୍ତ୍ତନ ହୁଏ। ଏହାଙ୍କର ନାମ ତ ବ୍ରହ୍ମା ନଥିଲା। କହିଥାନ୍ତି ଯେ ବହୁତ ଜନ୍ମର ଅନ୍ତିମ ସମୟରେ, ତେଣୁ ନିଶ୍ଚିତ ପତିତ ମନୁଷ୍ୟ ହେଲେ। ବ୍ରହ୍ମା କେଉଁଠାରୁ ଆସିଲେ କାହାକୁ ବି ଜଣା ନାହିଁ। ବିଷ୍ଣୁଙ୍କ ନାଭି କମଳରୁ ବ୍ରହ୍ମା ବାହାରିଲେ ଦେଖାହେଲା। ତାର ଅର୍ଥ କେହି ବି ଜାଣିନାହାନ୍ତି ଯେ ବ୍ରହ୍ମା ହିଁ ବିଷ୍ଣୁ, ବିଷ୍ଣୁ ହିଁ ବ୍ରହ୍ମା ହେଉଛନ୍ତି। ବହୁତ ଜନ୍ମର ଅନ୍ତିମ ଜନ୍ମ କାହାର ହେଲା? ସେଇ ଲକ୍ଷ୍ମୀ ନାରାୟଣ ହିଁ ବହୁତ ଜନ୍ମ ନେଇଛନ୍ତି। ପ୍ରଥମ ଜନ୍ମ ନାରାୟଣ, ତାଙ୍କର ଶେଷ ଜନ୍ମ ହେଉଛି ବ୍ରହ୍ମା। ଜନ୍ମାଷ୍ଟମୀରେ ଶ୍ରୀକୃଷ୍ଣଙ୍କର ଚିତ୍ର ମଧ୍ୟ ବହୁତ ବିକ୍ରି ହେଉଥିବ। କାହିଁକି ନା କୃଷ୍ଣଙ୍କର ମନ୍ଦିରକୁ ତ ସମସ୍ତେ ଯିବେ ନା। ଶ୍ରୀକୃଷ୍ଣଙ୍କର ଚିତ୍ରରେ 84 ଜନ୍ମର କାହାଣୀ ସ୍ପଷ୍ଟ ଭାବରେ ଲେଖା ହେଇଛି। ରାଧାକୃଷ୍ଣଙ୍କର ମନ୍ଦିରକୁ ହିଁ ଯାଇଥାନ୍ତି। ଶ୍ରୀକୃଷ୍ଣଙ୍କ ସାଥିରେ ରାଧା ନିଶ୍ଚିତ ଥିବେ। ରାଧା କୃଷ୍ଣ ରାଜକୁମାର କୁମାରୀ ହିଁ ଲକ୍ଷ୍ମୀ ନାରାୟଣ ମହାରାଜା ମହାରାଣୀ ହୋଇଥାନ୍ତି। ସେମାନେ ହିଁ 84 ଜନ୍ମ ନେଇ ପୁଣି ଅନ୍ତିମ ଜନ୍ମରେ ବ୍ରହ୍ମା ସରସ୍ୱତୀ ହୋଇଛନ୍ତି। ଅନେକ ଜନ୍ମର ଅନ୍ତିମ ଜନ୍ମରେ ବାବା ପ୍ରବେଶ କରିଲେ ଏବଂ ବ୍ରହ୍ମାଙ୍କୁ କହୁଛନ୍ତି ଯେ ତୁମେ ନିଜ ଜନ୍ମକୁ ଜାଣିନାହଁ। ତୁମେ ପ୍ରଥମ ଜନ୍ମରେ ଲକ୍ଷ୍ମୀ ନାରାୟଣ ଥିଲ, ପୁଣି ଏହି ଜନ୍ମ ନେଇଛ। ଦୁନିଆରେ ଅର୍ଜୁନଙ୍କୁ ଗୀତା ଜ୍ଞାନ ଶିକ୍ଷା ଦେବା କଥା କହିଦେଇଛନ୍ତି। ଅର୍ଜୁନ ଅର୍ଥାତ୍ ବ୍ରହ୍ମାଙ୍କୁ ରାଜଯୋଗ ଶିଖାଇଛନ୍ତି। ଗୀତାର ଅର୍ଜୁନଙ୍କୁ ଅଲଗା କରିଦେଇଛନ୍ତି, ପରନ୍ତୁ ତାଙ୍କର ନାମ ଅର୍ଜୁନ ହିଁ ନୁହେଁ। ବ୍ରହ୍ମାଙ୍କର ଜୀବନ ଚରିତ୍ର ଦରକାର ନା, ପରନ୍ତୁ ବ୍ରହ୍ମା ଏବଂ ବ୍ରାହ୍ମଣଙ୍କର ବର୍ଣ୍ଣନା କେଉଁଠାରେ ବି ନାହିଁ। ଏହି କଥା ବାବା ହିଁ ବସି ବୁଝାଉଛନ୍ତି। ସବୁ ପିଲାମାନେ ଏକଥା ଶୁଣିବେ ଓ ପୁଣି ସେମାନେ ଅନ୍ୟମାନଙ୍କୁ ବୁଝାଇବେ। ଶାସ୍ତ୍ର କଥା ଶୁଣି ପୁଣି ଅନ୍ୟମାନଙ୍କୁ ବସି ଶୁଣାଇଥାନ୍ତି। ତୁମେ ବି ଶୁଣୁଛ, ପୁଣି ଅନ୍ୟମାନଙ୍କୁ ମାନେ ସ୍ୱୟଂ ଭଗବାନ ପରମ ପିତା ପରମାତ୍ମା ଆସିକି ଅର୍ଜୁନ ସ୍ୱୟଂ ମାନେ ବ୍ରହ୍ମାଙ୍କୁ ଗୀତା ଜ୍ଞାନ ଦେଉଛନ୍ତି। ତାଙ୍କ ଦ୍ୱାରା ତାଙ୍କୁ ଦେଉଛନ୍ତି, ତାଙ୍କ ଦ୍ୱାରା ସାରା ବିଶ୍ୱକୁ ଗୀତା ସତ୍ୟ ଗୀତା ଜ୍ଞାନ ବି ଦେଉଛନ୍ତି। ଏବେ ସେଇ ମହାଭାରତ ଯୁଦ୍ଧର ସମୟ ଚାଲିଛି। ଘରେ ଘରେ ଲଢ଼େଇ ଝଗଡ଼ା, ଅଶାନ୍ତି, ପ୍ରତ୍ୟେକ ମନରେ ଏବେ ଅଶାନ୍ତି। ଏହା ହେଉଛି ପୁରୁଷୋତ୍ତମ ସଙ୍ଗମ ଯୁଗ। ଆଉ ଏଠି ଯିଏ ଯେଉଁମାନେ ବି ଜ୍ଞାନ ଶୁଣୁଛନ୍ତି ସେମାନେ ସମସ୍ତେ ଗୋଟେ ଗୋଟେ ଅର୍ଜୁନ। ହଁ, ଯିଏ ଜ୍ଞାନ ଅର୍ଜନ କଲା ସିଏ ହେଲା ଅର୍ଜୁନ। ପୁରୁଷୋତ୍ତମ ମାସ ପଡ଼ିଲେ 13 ମାସ ହୋଇଯାଇଥାଏ। ଏହି ସଙ୍ଗମ ଯୁଗର ପର୍ବକୁ ହିଁ ପ୍ରତିବର୍ଷ ପାଳନ କରିଥାନ୍ତି। ଏହି ପୁରୁଷୋତ୍ତମ ସଙ୍ଗମ ଯୁଗ ବିଷୟରେ କାହାକୁ ହେଲେ ଜଣା ନାହିଁ। କହୁଛନ୍ତି ନା ଶ୍ରାବଣ ମାସ, ଏବେ ଚାଲିଛି ଶ୍ରାବଣ ମାସ। ଶ୍ରାବଣ ମାସ ଶିବଙ୍କର ମାସ ଏମିତି କୁହନ୍ତି। ଆଉ ପାଣି ନେଇକି ଯାଉଛନ୍ତି ନା ବୋଲେ ବମ୍ ବାଲା, ତ ତାର ଅର୍ଥ ବାବା କହୁଛନ୍ତି ଯେ ଏଇଟା ପ୍ରକୃତରେ ଶ୍ରାବଣ ମାସ ଶିବଙ୍କର ମାସ। ଏମିତି କହୁଛନ୍ତି ଯେତେବେଳେ ଶଙ୍କର ବିଷ ପାନ କରିଦେଇଥିଲେ ସମୁଦ୍ର ମନ୍ଥନ ବେଳେ, ସେ ଯେଉଁ ବିଷ ଗରଳ ପିଇ ଦେଇଥିଲେ ତାଙ୍କ ଗଳାରେ ରହିଗଲା। ତ ତାଙ୍କୁ ଥଣ୍ଡା କରିବା ପାଇଁ ସମସ୍ତେ ପାଣି ଯେଉଁଠୁ ସେଇଠୁ ପାଣି ନେଇକରି ତାଙ୍କ ମୁଣ୍ଡ ଉପରେ ଢାଳିଲେ, ଯଦ୍ୱାରା ଶିବ ସାରା ବିଶ୍ୱକୁ ବିଷପାନରୁ ବିଶ୍ୱରେ ସଂସାର ନଷ୍ଟ ହୋଇଯାଇଥାନ୍ତା ସେଥିରୁ ଉଦ୍ଧାର କଲେ। ତ ପ୍ରକୃତରେ ଆର ରହସ୍ୟ, ପ୍ରତ୍ୟେକ ଆମେ ଆତ୍ମା ପରମାତ୍ମାଙ୍କ ପାଖରୁ ଆସିଛୁ। କାମ କ୍ରୋଧ ଲୋଭ ମୋହ ଅହଙ୍କାର ବିଷ ଜାଗା ଆମ ଭିତରେ ଯେଉଁ ଭରି ହେଇକି ଅଛି, ଏବେ ଜ୍ଞାନର ସମୁଦ୍ର ମନ୍ଥନ ଚାଲିଛି। ପରମାତ୍ମା ଆମ ଭିତରେ ଥିବା ବିଷ ଯାଏ ସେ ପାନ କରୁଛନ୍ତି। ସେଇଥିପାଇଁ ସେ ଜ୍ଞାନ ଗଙ୍ଗା, ଯିଏ ଯିଏ ଜ୍ଞାନ ଶୁଣିଲେ ସେମାନେ ଗୋଟେ ଗୋଟେ ଗଙ୍ଗା ନଦୀ ପରି ଚାରିଆଡ଼େ ବହିଗଲେ। ସମସ୍ତଙ୍କୁ ଜ୍ଞାନ ଶୁଣିକିରି ସମସ୍ତଙ୍କୁ ଆଣି ଶିବଙ୍କ ସହିତ ଏବେ ମିଶାଉଛନ୍ତି। ସେ ବିଷ ପିଇଥିଲେ, ବିଷ ମାନେ ବିଷ ହରଣ କରୁଛନ୍ତି। ଶିବ ଆସିକି ପ୍ରତ୍ୟେକ ଆତ୍ମା ଭିତରେ ଥିବା ବିକାରର ବିଷକୁ ହରଣ କରୁଛନ୍ତି। ଶାସ୍ତ୍ରରେ ଯେଉଁ ଲେଖା ହେଇଛି ଯେଉଁ ଶଙ୍କର ଯେଉଁ ବିଷ ପାନ କରିଥିଲେ, କିନ୍ତୁ ଆକ୍ଚୁଆଲି ବିଷ ପାନ ତ ପରମାତ୍ମା କରୁଛନ୍ତି। ଏବେ ଆସିକିରି ଯେଉଁ 5 ବିକାରକୁ ଆମେ ଦଉଛନ୍ତି ନା, ସେ 5 ବିକାରକୁ ଆଗ ନେଲେ ମାନେ କ'ଣ ଦେହ ଅଭିମାନରେ 5 ବିକାର ନର୍କର ଦ୍ୱାର କରିଦେଉଛି। ପରମାତ୍ମା ଆତ୍ମଜ୍ଞାନ ଦେଇକି ଆତ୍ମା ଭିତରେ ଥିବା ସୁଖ ଶାନ୍ତି ଆନନ୍ଦ ପ୍ରେମ ଶକ୍ତି ପବିତ୍ରତାକୁ ଅନୁଭବ କରେଇକି
आमको कौन कर नरक जंत्रणार स्वर्ग सुख एवं ही आसिक पुरुषोत्तम जुगर दौरान तेणु आपको कहला पुरुषोत्तम कल्याणकारी संगम जुग। यही संगम जुगर ही बाबा आसी पवित्र होबार प्रतिज्ञा कराई थांती। पतित दुनिया रे पवित्र दुनियार स्थापना करिथांती। रक्षाबंधन पर्व मध्य भारत में ही प्रचलित रही। भौणी भाई को राखी बांधि थाए परंतु से ही कुमारी पुणी अपवित्र हो जाउछि। वर्तमान बाबा आसी तुम माता मान को ज्ञानर कलश देइछन्ति जो ब्रह्मा कुमारी माने पवित्रतार प्रतिज्ञा कराइबा पई राखी बांधि थांती। बाबा कहउछन्ति जे मामेकम याद करो तेबे जाय तुमे पावन होई पवित्र दुनियार मालिक होई जिवो। बाकी कौन से राखी आदि बांधिबार आवश्यकता नहीं। यही कथा बुझा जाउछि। राखी बांधिबार आवश्यकता नहीं यही कथा बुझा जाउछि। एबे कोन ऑनलाइन रे मध्य समस्त राखी पठेले ना नहीं भौणी को दूर रे थिबो माने ऑनलाइन रे राखी बुकिंग कर दोछि भाई पई। दीदी आम पिला दिन आम जानिथिलु जे राखी एथिपाई बंधा जाए जेहेतु गोटे भाई ता भौणी रो रक्षा करियो। अरे भाईटा एबे जन्म होइछि ताकू 6 मास होइछि भौणी 16 वर्षर। से सान पिलाटा बापा माँ कहे जा भाई की राखी बांध दे जार टोटाली भाई नहीं तार नहीं ता कथा छाड़ भाई नथिला अलगा भाईटा 6 मासर भौणी 16 वर्षर जीव भाईर हाथ में राखी बांधियो। से भाई कौन करियो रक्षा ता पाखरे कौन अच्छी से कौन जानुची जे से भौणी भाई की रक्षा करे ना भाई भौणी रक्षा करे एडी से यार यथार्थ अर्थ आमको बुझार अच्छे। बाबा कहते मामे कम याद कर तेबे जे तुम्हें पावन हो पवित्र दुनियार मालिक हो। बाकी कौन से राखी आदि बांधार आवश्यकता नहीं एक कथा बुझा जाउची। माने जेतळे थरे बाबा पचारे समस्ते गोटे थर राखी बांधिले आउ थे राखी बांधिया बाबा पचारे एबे आउ थे बांधियो समस्ते समस्ते हाँ कहले किंतु ममा किछि कहलेन चुप रहिले। ममा जेतळे चुप रहिले समस्ते पचारे ममा को ममा बाबा कहते राखी बांधियोनी मु तो पवित्रता राखी जो दिन बाबा को पाइली से दिन ही पवित्रता राखी बांधिदेली। गोटे थर संकल्प कली मान तो हेली ना। किए कही था क्रोधर जेपरी साधु सन्यासी लोके दान मागी था किए कही था क्रोधर दान दियो किए कही था पियाज खाओ नहीं जी निजे खाऊ नथिबे से मान ही दान नहीं पारे। सबुठार मुख्य प्रतिज्ञा तो अविनाशी बाबा करोछंती। तुम्हें पवित्र हेबा पई चाहछ तो पतित पावन बाबा को मने पकाओ। द्वापर जुगर नहीं तुम्हें पतित होई आसछ एबे समग्र विश्व पवित्र हेबा दरकार ताहा तो बाबा ही करि पारे। समस्तंकर गति सद्गतिदाता कौन से मनुष्य हो पारे नहीं बाबा ही पवित्र हेबार प्रतिज्ञा कराउछंती। भारत पवित्र स्वर्ग थिला ना पतित पावन से ही परमपिता परमात्मा ही हटंती। श्रीकृष्ण को तो पतित पावन कहुब ना से तो जन्म नहीं थांती तांकर माँ बापा मध्य देखाई एक शिवंकर ही अलौकिक जन्म होता है। सी निजे ही निजर परिचय दे था। शिवंकर ना माँ ना बापा शिव निजे आसी परकाया प्रवेश कर निजे निजर परिचय दे था। तेणु कहुच्छे स्वयंभू स्वयंभू लोक उपरे दिव्य अवतरण कर निजे निजर परिचय दियंती कि मु साधारण शरीर प्रवेश करि थाए। शरीर आधार निश्चित नेबाकू पड़ी था। मु ज्ञानर सागर पतित पावन तुम मानू राजयोग शिखाऊँगी। बाबा ही स्वर्गर रचयिता अटंती एवं नरकर विनाश कराई थांती। जेतेबेले स्वर्ग थाए सेतेबेले नरक न थाए। एबे पूरा रौरव नरक हो जाए। जेतेबेले बिल्कुल तम प्रधान नरक हो जाए सेतेबेले बाबा आसी सतप्रधान स्वर्ग तैयारी करिथांती। 100 शतकड़ा पतितरु 100 शतकड़ा पवित्र करिथांती। प्रथम जन्म निश्चित शतप्रधान ही मिलिबो। पिलामानंकु विचार सागर मंथन करी भाषण करिवार अछि। बुझाइबा तो प्रत्येकंकर भिन्न भिन्न धरणर हेबो। बाबा भी आज गोटे कथा काली पुणी अन्य कथा बुझाइबे। गोटे प्रकार कथा तो बुझाइबे नहीं। भावंतु टेप रे के एक्यूरेट शुणिले भी पुणी ठीक सही परी शुणाई पारिबे नै। निश्चित फरक रहिबो ना। शुणिले मध्य गोटे कथा समस्ते शुणुचे किंतु शुणैबा स्टाइल समस्त डिफरेंट रोचे ना। बाबा जहाँ शुणाउचंती तुमे जानुछ जे ड्रामा रे सब निर्धारित होई रहिछि। अक्षर अक्षर जहाँ कल्प पूर्वे शुणाइथिले ताहा पुणी आज शुणाउचंती। यह रेकर्ड रे भरा होई रहिछि। भगवान निजे कहिसंती मु 5000 वर्ष पूर्वे अविकल अक्षर अक्षर जेपरी शुणैथिली ताहा शुणाउछि। यह पूर्व प्रस्तुत होइथिबा ड्रामा अटे अविकल।
5000 ବର୍ଷ ପୂର୍ବେ ବାବା ଯେମିତି ଶୁଣିଥିଲେ, ଯାହା ଶୁଣିଥିଲେ ଏବେ ମଧ୍ୟ ସେମିତି ତାହା ହିଁ ଯେଉଁମାନେ ଶୁଣିଥିଲେ ସେମାନେ ଆକା ଆସୁଛନ୍ତି। ସେମାନେ ହିଁ ଶୁଣିବେ। ଏଥିରେ ସାମାନ୍ୟତମ ଫରକ ହୋଇପାରିବ ନାହିଁ। ଏତେ ଛୋଟ ଆତ୍ମାରେ କେତେ ରେକର୍ଡ ଭରା ହୋଇ ରହିଛି। ଶ୍ରୀକୃଷ୍ଣ ଜନ୍ମାଷ୍ଟମୀ କେବେ ହୋଇଥିଲା ଏକଥା ମଧ୍ୟ ପିଲାମାନେ ବୁଝିଛନ୍ତି। 5000 ବର୍ଷ ପୂର୍ବରୁ କିଛି ଦିନ କମ୍ ବୋଲି କହିବେ, କାହିଁକି ନା ଏବେ ପାଠ ପଢ଼ୁଛନ୍ତି, ନୂଆ ଦୁନିଆର ସ୍ଥାପନା ହେଉଛି, ପିଲାମାନଙ୍କ ହୃଦୟରେ କେତେ ଖୁସି ରହିଛି। ତୁମେ ଜାଣୁଛ ଯେ କୃଷ୍ଣଙ୍କର ଆତ୍ମା 84 ଜନ୍ମର ଚକ୍ର ଲଗାଇଛି। ଏବେ ପୁଣି ସେ କୃଷ୍ଣଙ୍କର ନାମ ରୂପରେ ଆସୁଛନ୍ତି। ଚିତ୍ରରେ ଦେଖାଯାଇଛି ଯେ ପୁରୁଣା ଦୁନିଆକୁ ଲାତ ମାରୁଛନ୍ତି, ନୂଆ ଦୁନିଆ ହାତରେ ରହିଛି। ଶ୍ରୀକୃଷ୍ଣ ଏବେ ପାଠ ପଢ଼ୁଛନ୍ତି, ଏଣୁ କୁହାଯାଇଛି ଯେ ଶ୍ରୀକୃଷ୍ଣ ଆସୁଛନ୍ତି। ନିଶ୍ଚିତ ବାବା ବହୁ ଜନ୍ମର ଅନ୍ତର ହିଁ ଆସି ପଢ଼ାଇବେ। ଏଇ ପାଠପଢ଼ା ଶେଷ ହେବ ତ ଶ୍ରୀକୃଷ୍ଣ ଜନ୍ମ ନେବେ। ଏ ପାଠପଢ଼ା ଶେଷ ହେଲେ ଶ୍ରୀକୃଷ୍ଣ ଜନ୍ମ ନେବେ, ଅର୍ଥ ସତ୍ୟଯୁଗର ଆରମ୍ଭ ହେବ। ପାଠପଢ଼ା ଶେଷ ହେବା ପାଇଁ ବାକି ଅଳ୍ପ ସମୟ ଅଛି। ନିଶ୍ଚିତ ଅନେକ ଧର୍ମର ବିନାଶ ହେବା ପରେ ହିଁ ଶ୍ରୀକୃଷ୍ଣଙ୍କର ଜନ୍ମ ହେବ, ଏକ ଧର୍ମ ସ୍ଥାପନା ହେବ ନା। କୃଷ୍ଣପୁରୀରେ କେବଳ ଜଣେ ଶ୍ରୀକୃଷ୍ଣ ତ ରହିବେ ନାହିଁ, ସମଗ୍ର କୃଷ୍ଣପୁରୀ ହେବ। ଏହି ବ୍ରାହ୍ମଣମାନେ ହିଁ ରାଜଯୋଗ ଶିଖି ଦେବତା ପଦ ପ୍ରାପ୍ତ କରିବେ। ଦେବତାମାନେ ଜ୍ଞାନ ଆଧାରରେ ଦେବତା ହେଉଛନ୍ତି। ବାବା ଆସି ପାଠ ପଢ଼ାଇ ମନୁଷ୍ୟରୁ ଦେବତା କରିଥାନ୍ତି। ଏହା ପାଠଶାଳା ଅଟେ। ଏଥିରେ ସବୁଠାରୁ ବେଶୀ ସମୟ ଲାଗିଥାଏ। ପାଠପଢ଼ା ତ ସହଜ ଅଟେ, ବାକି ଯୋଗରେ ପରିଶ୍ରମ କରିବାକୁ ପଡ଼ିଥାଏ। ଏଠି ମୁଖ୍ୟ ହେଲା ଯୋଗ, ଆଉ ଯୋଗ ପାଇଁ ପରିଶ୍ରମ କରିବାକୁ ପଡ଼ୁଛି। ତୁମେ କହିପାରିବ ଯେ ପରମପିତା ପରମାତ୍ମାଙ୍କ ଦ୍ୱାରା ଶ୍ରୀକୃଷ୍ଣଙ୍କର ଆତ୍ମା ଏବେ ରାଜଯୋଗ ଶିଖୁଛନ୍ତି। ଶ୍ରୀ ବାବା ବିଷ୍ଣୁପୁରୀର ରାଜ୍ୟ ଦେବା ପାଇଁ ବ୍ରହ୍ମାଙ୍କ ଦ୍ୱାରା ଆମ ଆତ୍ମାମାନଙ୍କୁ ପଢ଼ାଉଛନ୍ତି। ଆମେ ପ୍ରଜାପିତା ବ୍ରହ୍ମାଙ୍କର ସନ୍ତାନ, ବ୍ରାହ୍ମଣ ବ୍ରାହ୍ମଣୀୟଠୁ। ଏହା ଗୋଟେ ସଙ୍ଗମ ଯୁଗ, ଏହା ବହୁତ ଛୋଟ ଯୁଗ ଅଟେ। ଚୁଟି ସବୁଠାରୁ ଛୋଟ ହୋଇଥାଏ ନା, ପୁଣି ତାଠାରୁ ବଡ଼ ହେଲା ମୁଖ, ତାଠୁ ବଡ଼ ହାତ, ତାଠୁ ବଡ଼ ପେଟ, ପୁଣି ତାଠୁ ବଡ଼ ଗୋଡ଼। ବିରାଟ ରୂପ ଦେଖାଇଥାନ୍ତି, ପରନ୍ତୁ ଏ ରୂପ କାହାର କେହି ବୁଝିପାରନ୍ତି ନାହିଁ। ଆମର ଆଗ ଚୁଟି ମାନେ ଆମେ ଶ୍ରେଷ୍ଠ ବ୍ରାହ୍ମଣ, ଚେହେରା ମାନେ ଆମେ ହିଁ ବ୍ରାହ୍ମଣରୁ ପୁଣି ଦେବତା ହେଲେ। ମୁଖ ଅର୍ଥ ଦେବତାର ଆମେ ଚୋଟି ମାନେ ବ୍ରାହ୍ମଣ, ଚୋଟିରୁ ଆମେ ବ୍ରାହ୍ମଣ ହେଲେ ଚୋଟି ମାନେ, ତାପରେ ହେଲେ ଆମେ ବ୍ରାହ୍ମଣରୁ ଦେବତା ମାନେ ଚେହେରା, ତାପରେ କ୍ଷତ୍ରିୟ ବାହୁ, ତାପରେ ହାତ, ତାପରେ ଦେଖାହେଲା, ତାପରେ ବୈଶ୍ୟ ମାନେ ପେଟ, ଶୂଦ୍ର ମାନେ ଗୋଡ଼, ବଡ଼ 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 କରିଗଲେ, ସେଇଠୁ ଆଉଥରେ ପୁଣି ଚୁଟି, ମାନେ ଆମେ ହିଁ ବ୍ରାହ୍ମଣ, ପୁଣି ଦେବତା କ୍ଷତ୍ରିୟ ବୈଶ୍ୟ ଶୂଦ୍ର ହେଇକି ପୁଣି ଆଉଥରେ ଶୂଦ୍ରରୁ ବ୍ରାହ୍ମଣ ହେଉଛନ୍ତି। ଏ ରହସ୍ୟ। ମୋର ଗୋଟେ ସୱାଲ, ବାବା ହେଉଛନ୍ତି ସର୍ବଶକ୍ତିମାନ ନା ମାଷ୍ଟର ସର୍ବଶକ୍ତିମାନ? ବାବା ସର୍ବଶକ୍ତି। ଯଦି ସର୍ବଶକ୍ତିମାନ ଗୋଟେ ଚୁଟକିରେ ସମସ୍ତଙ୍କୁ ପବିତ୍ର କରିପାରିବେନି? ଗୋଟେ ଚୁଟକିରେ ପବିତ୍ର କରିଦେଲେ ସବୁ ଗୋଟେ ଚୁଟକିରେ ରାଜା ହେଇଯିବେ, ଆଉ ପ୍ରଜା କିଏ ହେବ? ସମସ୍ତଙ୍କୁ ଉଚ୍ଚ ପଦଟା ଦରକାର ନା, କିଏ ଛୋଟ ପଦ ପାଇ ଇଚ୍ଛା କି କାଉ? ସାର୍ କହିଏ 100 ମାର୍କ ଲେଖା ଦେବି ମୁଁ ଚାହୁଁଛି, କାହିଁ କିଏ ନେବ ହାତ ଟେକିଲ? ସବୁ ଯା ହାତ ଟେକିଦେ। ତାପରେ ଜବ୍ ପାଇଁ ହେଲେ, ଚାକିରି ପାଇଁ ହେଲେ ଯେ ପୋଷ୍ଟ ନଥିବ, ଗୋଟେ ସିଟ୍ରେ ତାପରେ ନାରାୟଣ ହେଇ ବସିବେ କି? ଗୋଟେ ସିଟ୍ରେ ତାପରେ କଲେକ୍ଟର ହେଇ ବସିବେ କି? ସେଥିପାଇଁ ଯିଏ ଯେମିତି ପରିଶ୍ରମ କରେ ତା ଅନୁସାରେ ତାକୁ ପଦ ମିଳେ। ଆତ୍ମା ଅଜଡ଼ ଆମର ଅବିନାଶୀ, ଯାହା କରିବ ତାହା ପାଇବା। ଆଜି ବାବା ମୁରଲୀରେ କହିଥିଲେ, ପୂର୍ବ ମୁରଲୀରେ, ପାପ ହଉ ପୁଣ୍ୟ ହଉ ତାର ଫଳ ଅଲଗା, ୟାର ଫଳ ଅଲଗା। ପାପର ଫଳ ଖାଇବ, ପୁଣ୍ୟର ଫଳ ଖାଇବ, ଦୁଇଟା ଯାକ ଅଲଗା ଅଲଗା। ସେଥିପାଇଁ ଯାହା କରିବା। ଦିଦି ଆଉ ଗୋଟେ ସୱାଲ, ସତରେ ମହାଭାରତ ଯୁଦ୍ଧ ଏବେ ହିଁ ଚାଲିଛି? ଏବେ ଚାଲିଛି ନା। ଆଉ ଗୀତା ଜ୍ଞାନ ଏବେ ହିଁ ଦିଆଯାଉଛି? ପରମାତ୍ମା ଆସି ଦେଉଛନ୍ତି ଆମ ବୁଦ୍ଧିରେ। ମହାଭାରତରେ ଆମେ ଶାସ୍ତ୍ରରେ ଦେଖୁଥିଲୁ ହଣା କଟା ହେଉଥିଲା କୌରବ ପାଣ୍ଡବମାନଙ୍କ ମଧ୍ୟରେ, ବାବା କିନ୍ତୁ ଏବେ କୌରବ ପାଣ୍ଡବ ଏ ସମାଜରେ ହିଁ ଅଛନ୍ତି, ଏ ଦୁନିଆରେ ହିଁ ଅଛନ୍ତି। କୌରବ କିଏ? ଯେ ଧନ ଆଉ ପୋଷ୍ଟ ପୋଜିସନ୍ ମାନ ସମ୍ମାନ ପଛରେ ଗୋଡ଼େଇଛନ୍ତି ସେମାନେ ହେଲେ କୌରବ। ଯେଉଁମାନେ ଈଶ୍ୱରଙ୍କ ପଛରେ, ଈଶ୍ୱରଙ୍କ ପ୍ରାପ୍ତିର ପଛରେ ଗୋଡ଼େଇଛନ୍ତି ସେମାନେ ହେଲେ ପାଣ୍ଡବ। ଆଉ ଏମାନଙ୍କ ମଧ୍ୟରେ ଏବେ ବି ଚାଲିଛି ଯୁଦ୍ଧ। ସବୁଠୁ ବଡ଼ ଯୁଦ୍ଧ ହେଉଛି ଆମ ମନ। ଆମ ମନ ହେଉଛି ଯୁଦ୍ଧକ୍ଷେତ୍ର। ବାବା କହୁଛନ୍ତି ପବିତ୍ର ହୁଅ। ବୁଦ୍ଧି ଜାଣୁଛି ପବିତ୍ର ହେବି, ଆଉ ଥରେ ମନ ଅପବିତ୍ର ଆଡ଼େ ନେଇଯାଉଛି। ଯୁଦ୍ଧ ଚାଲିଲା ନା ନାହିଁ। ମିଛ କୁହନି ଜାଣୁଛୁ, ହେଲେ ମଧ୍ୟ ମିଛ କହିଦେଉଛୁ। ରାଗନି ଜାଣୁଛୁ, ହେଲେ ମଧ୍ୟ ରାଗି ଯାଉଛୁ। ଆଉ ଥରେ ଫିଲ୍ କରୁଛୁ ମୁଁ ଯେଉଁଟା କଲି ଭୁଲ କଲି। ଯୁଦ୍ଧ ଚାଲିଛି ନା ନାହିଁ। ହେଲେ ଆତ୍ମିକ ସ୍ଥିତି ରହିଲେ ଯୁଦ୍ଧରେ ଆମେ ବିଜୟ ପ୍ରାପ୍ତ କରିବା, ଦେହ ଅଭିମାନରେ ରହିଲେ ଯୁଦ୍ଧରେ ଆମେ ହାରିଯାଉଛୁ। ତେଣୁ ପରମାତ୍ମା ଆମକୁ ଜ୍ଞାନ ଦେଉଛନ୍ତି, ସାରାଦିନ ବାରମ୍ବାର ବାରମ୍ବାର ପ୍ରାକ୍ଟିସ୍ କର, ମୋ ଦେହ ନୁହଁ ମୋ ଆତ୍ମା, ତାହେଲେ ଯୁଦ୍ଧରେ ଆମେ ବିଜୟ ପ୍ରାପ୍ତ କରିପାରିବା। ତିଳକ ଦେଉଛୁ କ'ଣ ପାଇଁ? ଏ ତିଳକର ଅର୍ଥ ହେଲା ବିଜୟର ତିଳକ।
विजय विकार उपरे विजय प्राप्त कर गुणर सुगंध चंदन लगेले कौन कहते शीतल सुगंध कहते ना तो बाबा कहते आत्मार तिलक लगाओ आत्मार गुणर सुगंध चारिआडे विच्छुरित कर माया उपरे विजय प्राप्त कले ना गुणर सुगंध चारिआडे विच्छुरित हम आउ सारा विश्व स्वराज्य अधिकारी आत्मा मान राजनीति चले समस्ते सुखरे आउ सुरक्षित होगी रहीपे तेणु बाबा कहते निश्चित अनेक धर्मर विनाश होगा पर ही श्रीकृष्णकर जन्म हेब कृष्णपुरी केवल जड़े श्रीकृष्ण तो रे नहीं समग्र कृष्णपुरी हेब यही ब्राह्मण मैंने ही राजयोग शिखी देवता पद प्राप्त करें देवता माने ज्ञान आधार ही देवता होती बाबा से पाठ पढ़ाए मनुष्य देवता करें पाठशालाटे ए सबुठ बेसी समय लगी पाठ पढ़ा तो सहजटे बाकी जोगरे परिश्रम करने को पड़ी था तुम्हें कहीपर जो परमपिता परमात्मा द्वारा श्रीकृष्णकर आत्मा भी राजयोग शिखुंट शिव बाबा विष्णुपुरी राज्य देवाई ब्रह्मा द्वारा आम आत्मा मान पढ़ाऊँ आमे प्रजापिता ब्रह्मांकर संतान ब्राह्मण ब्राह्मणी ठू यह अटे संगम जुग यह बहुत छोट जुग अटे चुट्टी सबुठार छोट होता ना पुणी ताठार बड़ है मुख ताठार बड़ हाथ ताठार बड़ पेट पुणी ताठार बड़ गोड़ विराट रूप देखा परंतु रूप कहार कहीं बुझीपारती ना आमको बाबा ब्राह्मण ब्राह्मणी कहते जेहेतु आम ब्रह्माबांकर सब संतान साकार ब्रह्मांकर संतान बोली ब्राह्मण ब्राह्मणी हेले निराकार परमात्मा संतान रूप में शालिग्राम शिवों सहित शालिग्राम रूप पूजा पाइले तुम पिलामानंकु ए 84 जन्मर चक्र रहस्य बुझाइबाकु हेबो शिव जयंती पर कृष्ण जयंती आसी थाए तुम पिलामानंक पई यह संगम जुग अटे तुम पई कलिजुग शेष हो गला बाबा कहते मिठा संतान गण एबे मु आसीछि तुमको सुखधाम शांतिधाम को नहीं जीवा तुम्हें सुखधाम निवासी थिलो पुणी दुखधाम को आसो डाकुच जे बाबा ए पुराना दुनिया को आस यह तुम दुनिया तो नुह एबे तुम्हें कौन करछ जोग बल निजर दुनिया स्थापन करछ कह जाए अहिंसा परम देवी देवता धर्म अटे तुमको अहिंसक होगाकू पड़ो ना विकारग्रस्त हबार अच्छे ना लड़ाई झगड़ा करार अच्छे बाबा कहते मु प्रति 5000 वर्ष पर आसूची लक्ष लक्ष वर्षर कथा ही नुह बाबा कहते यज्ञ तप दान पुण्य आदि करी तुम्हें तलकू खसी जाइछ ज्ञान द्वारा ही सद्गति होता है मनुष्य माने तो कुंभकर्ण निद्रे शोई पड़ती जी कि बिल्कुल उठु ही ना एणु बाबा कहते मु कल्पकल्प आसूची मोर भी ड्रामारे अभिनय रही अभिनय छाड़ी मुझे किसी करी कुंभकर्ण किए जो मैंने बाबा को जान ना हाँ जो मैंने जो सोई रही अज्ञान निद्रे शोई देह अभिमान अच्छा शास्त्र जो कुंभकर्ण देखाई थरे कौन खाईदे 6 मास पर्यंत उठु ना भलरे जानी टिके निके जाने किंतु एक्जाक्टली कुंभकर्ण माने जो माने परमात्मा को जानी ना किंतु परमात्मा ये अवतरण कर सारी परमात्मा को जो मैंने जानू ना देह अभिमान रोचंती से माने हेले कुंभकर्ण ज्ञानर अहंकार जे जहाँ शिखी से जिनसर अहंकार से कहले कुंभकर्ण बाबा कहते मिठा संतान गण एवं मु आसी तुमको सुखधाम शांतिधाम को नहीं जावाई तुम्हें सुखधाम निवासी थिलो पुणी दुखधाम को आसीच डाकुच जे बाबा पुराना दुनिया को आस बाबा तुमर दुनिया तो नुह यह तुमर दुनिया तो नुह एबे तुम्हें कौन करछ जोग बल निजर पाई दुनिया स्थापन करछ नुआ दुनिया कह जाऊे अहिंसा परम देवी देवता धर्म अटे तुमको अहिंसक होगाकू पड़ो ना विकारग्रस्त होबार अच्छे ना लड़ाई झगड़ा करार अच्छे बाबा कहते मु प्रति 5000 वर्ष पर आस लक्ष लक्ष वर्षर कथा ही नुहे बाबा कहते यज्ञ तप दान पुण्य आदि करी तुम तल को खसी जाइछ ज्ञान द्वारा ही सद्गति थाए मनुष्य मान तो कुंभकर्ण निदरे शोई पड़ती जी कि बिल्कुल उठु ही ना बाबा कहते मु कल्पकल्प आसूची मोर भी ड्रामार अभिनय रही अभिनय छाड़ी मुझे किसी करें मु भी ड्रामार बंधन रे बंधा होइछि सठिक समय आसी थाए ड्रामार योजना अनुसार मु तुम पिलामानंकु पुनर्बार घर को नहीं जाउछि एबे कहूछि मन मना भव परंतु यार अर्थ के जानी नाहंती बाबा कहते देहर सर्व संबंध छाड़ी मते मन पकाओ तेबे पवित्र होइजिवो पिला माने परिश्रम करिथांती बाबा को मन पकाइबा यह अटे ईश्वरीय विश्वविद्यालय समग्र विश्व को सद्गति देवाई अन्य कौनसी ईश्वर विश्वविद्यालय हो पारिबो नाही समग्र विश्व को सद्गति देवाई अन्य कौनसी विश्वविद्यालय हो पारिबो नाही ईश्वर पिता स्वयं आसी समग्र विश्व को परिवर्तन करिथांती नरक को स्वर्ग रे परिणत करिथांती जहाँ ऊपर तुम्हें राजत्व करिबो एबे जेमदि नशा मुक्त
जी थरे पी देला माने जो माने बीड़ी मदपान जहाँ भी नशा द्रव्य समस्त यूज कर व्यवहार कर सेवन कर जो पचरा हो सर्वे रे जे एसब तुम के पील के स्टार्ट कल ना स्कूल कैरियर ही आम आरंभ कर लुचि लुचि करूँ पब्लिक रे कर स्कूल कैरियर आउ थरे पी देला पर छाड़ी होनी एडिक्टेड हाँ एडिक्शन हो जाउची किंतु बाबा कौन कहले बाबार पिला आम जानचु जो मैंने ज्ञान शुणुंट जोग कर पूरा सबुदिन पूरा छाड़ दौरान है ना परिवर्तन काली कौन प्रोग्राम अच्छी पूरा माने सबु आश्रम रे हाँ निशा मुक्त निशा मुक्त उपरे प्रोग्राम हम आ समस्त प्रतिज्ञा करेंगे आम कौन निशा द्रव्य सेवन करूनी जहाँ भी करूँ आज छाड़ी बाबा कहले मुरली रे रिसेंटली कहते जे माता मान को ज्ञान कलश दि जाइए तेणु आम शपथ करिया जी दुनिया रे सब माता माने झील मैंने अच्छा समस्त को सम्मान देवा आउ निजे मद सब एभोड ही रहा इंग्लीश रे गोटे कहावत अच्छे रेस्पेक्ट द वुमेन्स किंतु एठी जेहेतु बाबा ज्ञान कलश देते तेणु बाबा कथा मानिया पड़ो क्या कथा मानतु कि न मानतु ईश्वर पिता स्वयं आसी समग्र विश्व को परिवर्तन करते नरक को स्वर्ग रे परिणत करते ए मद पान बीड़ी सिगरेट 5 विकार नरकर द्वार कहूँ ना परमात्मा आसिकी ए सबू विकार आमको मद निशारू मुक्त कर ईश्वरीय निशा समस्त को चढ़ी दूसरी जो द्वारा संसार संपूर्ण रूपे परिवर्तन हो जाऊँ जहाँ पर तुम राजत्व कर शिव को बबुलनाथ कहते कहीं से आसी तुमको काम विकार मुक्त कर पवित्र करते बबुलनाथ तार अर्थ बबुल माने कंटा ए काम विकार को कंटा सहित तुलना कराला परमात्मा से काम विकार को कंटार आमको मुक्त करते पवित्र करते भक्ति मार्ग तो बहुत देखाणिया कथा सब रही एठार तो शांति मन पकड़ हम भक्ति कौन भजन कीर्तन सब करेंगे ताली बजेबे नाचिबे गाइबे किंतु एठी तो सेमती किसी देखाणिया ही नहीं चुपचाप साइलेंट बसी बाबा को ध्यान कर मने मने सन्यासी मान तो अनेक प्रकार हट जोग आदि करते तो निवृत्ति मार्ग ही अलगाटे एमाने घरे रहीकि सब भजन कीर्तन पूजा अर्चना कर सन्यासी मैंने सब किसी करेनि घर भी रही मैंने घर छाड़ी चलले से हट जोग कर गोटे गोड़े छिड़ा निया उपरे पानी उपरे केते प्रकार साधु सन्यासी केते प्रकार हट जोग से करछन्ती किंतु परमात्मा से हम शिखोछन्ती सहज राजयोग घर छाड़नी घरे रुह बुद्धि को सन्यास करनी हाँ बुद्धि रू ए दुनिया को सन्यास कर दियो मन बुद्धि पवित्र होइकरी घरे रहीकरी पवित्र रुह सेमानकर तो निवृत्ति मार्गी अलगाटे से ब्रह्मा को मानती ब्रह्म जोगी तत्व जोगी अटंती ब्रह्म तो है आत्मा मानक रहिबा स्थान जहाँ को ब्राह्मण बोली कहुई से माने पुणी ब्रह्म को भगवान बोली मानती कही ब्रह्म रे लीन होइजिवे अर्थात आत्मा को विनाशी सिद्ध करछन्ती ब्रह्म रे लीन होइजिली भाबछन ना लीन होला माने आत्मार किछि अस्तित्व रहिला कि आत्मा केबे मध्य ना ब्रह्म रे लीन होछि ना परमात्मा सहित लीन होछि आत्मा केबे मरियार नै ना केबे कोठी लीन होनी से जाउछि ता स्पॉट को पुणी अथरे आसी जाउछि अभिनय करिया पे तेणु आम चाहिए मध्य लोक जो निज निजे सुसाइड कर दउछन्ते हम निजो निजे केबे भी मारी परियानी आम बॉडीटा को मार देबा हाँ बाबा कहते मु ही आसी समस्त सद्गति कर श्री बाबा ही समस्त सद्गति करते से हेले हीरा समान पुणी तुमको सुवर्ण जुग को नहीं जाउछन्ती तुमर मध्य यह हीरा परी जन्म अटे तुम्हें पुणी सुवर्ण जुगरे आसीबो ए जीवन आमर हीरा तुल्य आमे आसीबा सुवर्ण जुगरे ए ज्ञान तुमको बाबा ही आसी पढ़ाउछन जहाद्वारा तुम देवता होछ पुणी ए ज्ञान प्राय लोप होइछ ए लक्ष्मीनारायण को मध्य रचयिता एवं रचनार ज्ञान जना ही ज्ञान नुआ ज्ञान बाबा आसी दौरान अन्य कौन से देवात्मा पाखे मध्य ज्ञान नहीं बाबा आसी आमको रचयिता एवं रचनार ज्ञान दौरान अच्छा मीठे मीठे सिकिल ध्येय बच्चों प्रति माता पिता बाप दादा का याद प्यार और गुड मॉर्निंग रूहानी बाप की रूहानी बच्चों को नमस्ते हम रूहानी बच्चों की रूहानी बाप दादा को याद प्यार गुड मॉर्निंग और नमस्ते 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 सदा रहो हंसते हंसते बन जाएंगे फरिश्ते फरिश्ते कभी किसी में नहीं फंसते सुखी रुहंतु समझते धारणा पे मुख्य सारांश यही पुराना दुनिया रे रही डबल अहिंसक जोग बल आधार रे
ନିଜର ନୂଆ ଦୁନିଆ ସ୍ଥାପନ କରିବାକୁ ହେବ, ନିଜର ଜୀବନକୁ ହୀରା ସମାନ କରିବାକୁ ହେବ। ସେକେଣ୍ଡ, ବାବା ଯାହା ଶୁଣାଉଛନ୍ତି ତା ଉପରେ ବିଚାର ସାଗର ମନ୍ଥନ କରି ଅନ୍ୟମାନଙ୍କୁ ମଧ୍ୟ ଶୁଣେଇବାକୁ ହେବ। ସର୍ବଦା ନିଶା ରହୁଛି ଏଇ ପାଠ ପଢ଼ା ବାବା ଶେଷ ହେଲେ ଏବେ ଆମେ ଶ୍ରୀକୃଷ୍ଣପୁରୀକୁ ଯିବୁ। ବାବା ଏବେ କହିଲେ ନିଜେ ଶୁଣିକି ମଧ୍ୟ ଅନ୍ୟକୁ ଶୁଣିବାକୁ ପଡ଼ିବ। ଅନ୍ୟମାନେ ଯେଉଁମାନେ 7 days କୋର୍ସ କରୁନାହାନ୍ତି ତାଙ୍କୁ ବି ଶୁଣେଇ ପାରିବେ। ସର୍ବଦା ନିଶା ରହୁ ଯେ ପାଠପଢ଼ା ଶେଷ ହେଲେ ଆମେ କୃଷ୍ଣପୁରୀକୁ ଯିବୁ। ବରଦାନ, ଅପବିତ୍ରତାର ଚିହ୍ନ ବର୍ଣ୍ଣକୁ ମଧ୍ୟ ସମାପ୍ତ କରି ହିଜ୍ ହଲିନେସ୍ ଅର୍ଥାତ୍ ପବିତ୍ର ଆତ୍ମାର ଉପାଧି ପ୍ରାପ୍ତ କରୁଥିବା ହୋଲି ହଂସ ହୁଅ। ଅପବିତ୍ରତାର ଚିହ୍ନ ବର୍ଣ୍ଣ ମଧ୍ୟ ସମାପ୍ତ କରିଦିଅ। ହିଜ୍ ହୋଲିନେସ୍ ଅର୍ଥାତ୍ ପବିତ୍ର ଆତ୍ମାର ଉପାଧି। ହିଜ୍ ହୋଲିନେସ୍ ହେୟାର ହୋଲିନେସ୍ କହୁଛନ୍ତି ନା, ଯେଉଁମାନେ ଧର୍ମର ଠେକା ନେଇଛନ୍ତି ବଡ଼ ବଡ଼ ସେମାନଙ୍କୁ ହିଜ୍ ହୋଲିନେସ୍ ହେୟାର ହୋଲିନେସ୍ କହୁଛନ୍ତି। ଯେଉଁମାନେ ରାଜ୍ୟରେ ଠେକା ନେଇଛନ୍ତି ରାଜା ରାଣୀ ସେମାନଙ୍କୁ ହିଜ୍ ହାଇନେସ୍ ହେୟାର ହାଇନେସ୍ କହୁଛନ୍ତି। ଏମିତି ସବୁ କୁହନ୍ତି। ପବିତ୍ର ଆତ୍ମାର ଉପାଧି ପ୍ରାପ୍ତ କରୁଥିବା ହୋଲି ହଂସ, ବାବା ଆମ ଟାଇଟଲ୍ ଦେଲେ ହୋଲି ହଂସ। ଯେପରି ହଂସ କେବେ ହେଲେ ଗୋଡ଼ି ପତ୍ର ଗ୍ରହଣ କରେ କିନ୍ତୁ ରତ୍ନକୁ ଗ୍ରହଣ କରେ, ସେହିପରି ହଲିହଂସ ପିଲାମାନେ ମଧ୍ୟ କାହାର ଅବଗୁଣ ଅର୍ଥାତ୍ ଗୋଡ଼ି ପତ୍ରକୁ ଧାରଣ କରିବେ ନାହିଁ। ସେମାନେ ବ୍ୟର୍ଥ ଏବଂ ସମର୍ଥକୁ ଅଲଗା କରି ବ୍ୟର୍ଥକୁ ଛାଡ଼ି ଦେଇଥାନ୍ତି, ସମର୍ଥକୁ ଗ୍ରହଣ କରିଥାନ୍ତି। ଏହିଭଳି ହଲିହଂସମାନେ ହିଁ ପବିତ୍ର ଶୁଦ୍ଧ ଆତ୍ମା ଅଟନ୍ତି। ସେମାନେ ଆହାର ବ୍ୟବହାର ସବୁକିଛି ସେମାନଙ୍କର ଶୁଦ୍ଧ ହୋଇଥାଏ। ଯେତେବେଳେ ଅଶୁଦ୍ଧ ଅର୍ଥାତ୍ ଅପବିତ୍ରତାର ଚିହ୍ନବର୍ଣ୍ଣ ସମାପ୍ତ ହୋଇଯିବ ତେବେ ଯାଇ ଭବିଷ୍ୟତରେ ହିଜ୍ ହୋଲିନେସ୍ର ଉପାଧି ପ୍ରାପ୍ତ ହେବ। ହେଲା, ଯେତେବେଳେ ଅଶୁଦ୍ଧ ଅର୍ଥାତ୍ ଅପବିତ୍ରତାର ଚିହ୍ନବର୍ଣ୍ଣ ସମାପ୍ତ ହୋଇଯିବ ତାର ଭବିଷ୍ୟତରେ ହିଜ୍ ହୋଲିନେସ୍ର ଉପାଧି ମଧ୍ୟ ମିଳିବ। ସେଥିପାଇଁ କେବେ ବି ଭୁଲରେ ମଧ୍ୟ କାହାର ଅବଗୁଣକୁ ଧାରଣ କର ନାହିଁ। କାହାର ଅବଗୁଣକୁ ଦେଖିଲେ ଆମେ ତ ଚେଞ୍ଜ କରିପାରିବୁନି, ଓଲଟା ସେଇଟା ଆମ ଭିତରେ ପଳେଇ ଆସୁଛି। ଯାହାର ଯେଉଁ ଅବଗୁଣ ଦେଖିବା ଆପେ ଆପେ ଆମେ ମଧ୍ୟ ସେମିତି ହେଇଯିବା। ସେଥିପାଇଁ ବାବା କହିଲେ କେବେ ମଧ୍ୟ କାହାର ଅବଗୁଣକୁ ଦେଖନି, ଧାରଣ କରନି। ସ୍ଲୋଗାନ, ସର୍ବଂଶ ତ୍ୟାଗୀ ତାଙ୍କୁ କୁହାଯାଏ ଯେଉଁମାନେ ପୁରୁଣା ସ୍ୱଭାବ ସଂସ୍କାର ବଂଶକୁ ମଧ୍ୟ ତ୍ୟାଗ କରିଥାନ୍ତି। ସର୍ବଂଶ ତ୍ୟାଗୀ କାହାକୁ କୁହାଯାଏ? ଯେଉଁମାନେ ପୁରୁଣା ସ୍ୱଭାବ ସଂସ୍କାର ବଂଶକୁ ମଧ୍ୟ ତ୍ୟାଗ କରିଥାନ୍ତି। ଅଂଶ ନାହିଁ ଖାଲି ଟିକେ ରାଗୁଥିଲେ ଟିକେ ନାହିଁ, ପୁରା ତାର ବଂଶକୁ ହିଁ ଯିଏ ସମାପ୍ତ କରିଦିଏ ସିଏ ହେଲେ ସର୍ବଂଶ ତ୍ୟାଗୀ। ଅବ୍ୟକ୍ତ ଇସାରା, ଯଦି ସହଯୋଗୀ ହେବାକୁ ଚାହୁଁଛ ତ ପରମାତ୍ମା ସ୍ନେହର ଅନୁଭବୀ ହୁଅ। ସହଯୋଗୀ ହେବା ପାଇଁ ହେଲେ ପରମାତ୍ମା ସ୍ନେହର ଅନୁଭବୀ ହୁଅ। ପରମାତ୍ମାଙ୍କ ସ୍ନେହର ଅନୁଭବୀ ହୁଅ। ଯେକୌଣସି କାର୍ଯ୍ୟ କରୁଥିଲେ ମଧ୍ୟ ବାବାଙ୍କ ସ୍ମୃତିରେ ଲଭଲିନ୍ ରହିଥାଅ। କୌଣସି ବି କଥାର ବିସ୍ତାରକୁ ନ ଯାଇ ବିସ୍ତାରକୁ ବିନ୍ଦୁ ଲଗାଇ ବିନ୍ଦୁ ଭିତରେ ସେକେଣ୍ଡରେ ସମାପ୍ତ ହୋଇଯିବ। ବିସ୍ତାରକୁ ବିନ୍ଦୁ କର, ବିନ୍ଦୁ ଲଗାଇଲେ ପୁରା ଜାଲଟି ଗୋଟିଏ ସେକେଣ୍ଡରେ ସମାପ୍ତ ହୋଇଯିବ। ତୁମର ସମୟ ନଷ୍ଟ, ତୁମର ସମୟ ବଞ୍ଚିଯିବ ଏବଂ ତୁମମାନେ ମେହନତରୁ ମଧ୍ୟ ମୁକ୍ତ ହୋଇଯିବ। ବିସ୍ତାରକୁ ନ ଯାଇ ତା ଭିତରେ ପଏଣ୍ଟ କ'ଣ ଅଛି କଲେକ୍ଟ କରିବା। ତାପରେ ତୁମେ ବିନ୍ଦୁ ହୋଇ ବିନ୍ଦୁରେ ଲଭଲିନ୍ ହେଇଯିବ। କୌଣସି କଥାରେ ବିସ୍ତାର ନ ଗଲେ ଆମର ସଫିସିଏଣ୍ଟ ଟାଇମ୍ ଅଛି। କ'ଣ ବି ଯୋଗ କରିବା ଡାକିଲେ ଆମ ପାଖରେ ଟାଇମ୍ ନାହିଁ। ଟାଇମ୍ ନାହିଁ ଆକ୍ଚୁଆଲି ଆତ୍ମ ଭିତରେ ଶକ୍ତି ନାହିଁ ଏଇଟା ଗ୍ରହଣ କରିବା ପାଇଁ। ଯଦି ଆଜି ନଥିଲେ କାଲି ପ୍ରାକ୍ଟିସ୍ କରି ଯିବା, ଆଜି ନଥିଲେ କାଲିକି ପ୍ରାପ୍ତ କରିପାରିବା। ସେଥିପାଇଁ ବାବା କହୁଛନ୍ତି ତୁମେ ଗୋଟିଏ ବିନ୍ଦୁ ହେଇକିରି ବିନ୍ଦୁରେ ଲଭଲିନ୍ ହୋଇଯିବ। ଆଚ୍ଛା, ଓମ୍ ଶାନ୍ତି।